कब्बाडी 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 कबड्डी कब्बाडी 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 शिट जीत कब्बाडी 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 जीत गेले बे कोई चिल ना बाजीटा मोर चाल बे चाल ये जीत हमको सब वर्ष हरई दउची आर वर्ष बाजीटा को आमा हां आमा आदर के चल क्लास रे कथा आवा जीत मु पास करी हेले तो ना तो गई नाही अरे जे पास करे ता ना सेठी मु तो फेल हे ना मोना केमती रहिबो तू पास करी गेल तू फेल हे बोली मते भी भल लागुली अरे मो कथा छाड़ मोर कोन अछि मु पढिले केते न पढिले केते मोर टेंशन नै घर गले दीपद सुनि दे बास सइला ता छडा से बापा केते बेले मो सहित भलरे कथा होंती छाड़ मो कथा देख तो अपन कर केते स्वप्न थला तू पास करले बिजनेस संभाल जांतु बोली बिजनेस पुनी मु मो भलिया बेकार टका जदी बिजनेस करिवो एमिति अछि भलरे अछि खाउजी पिउजी बुलुजी हाथ कुंडे हेले किनु दुई थर का नदी दउची सेटा बढ़िया मो पुनी बिजनेस तू केते दिन एमिति हो तू आवे त मो विषय चिंता करना घर को चल जी तू कौन अच्छी बसी तो निश्चय रागी गया ना तू एटी कहे बसी ना तोते तो सब कथा जाना तो रागी नथिले केबे भी एटी बसी ना तो जेते रागु एटी आसी बसु से पुणी मते गाली देला
ଆରେ ସେଇଟା ତ ନିତିଦିନିଆ କଥା, ଏଥିପାଇଁ ତ ମନ ଦୁଃଖ କରୁଛୁ। ମୁଁ ଆଉ ତାଙ୍କ କଥା ସହିପାରୁନି। ମୁଁ ବି ମୁହେଁ ମୁହେଁ ଶୁଣେଇ ଦେଇଛି। ଆରେ ସେ ତ ବାପା, ସେ କହିବେନି ତ ଭଲ ମନ୍ଦ ଆଉ କିଏ କହିବ? ଆରେ ସେ କେତେ ସ୍ୱପ୍ନ ଦେଖିଥିଲେ, ତାଙ୍କ ସ୍ୱପ୍ନ ସତ ହେଲେନି, ଆଉ ସେ ରାଗିବେନି? ତୁ ତାଙ୍କୁ ଜାଣିନୁ, ସେ ସବୁବେଳେ ସେମିତି। ଟିକିଏ କିଛି ହେଇଗଲା ମାନେ, ଆଉ ଥରେ ରାଗିଗଲା ମାନେ ଗଲା। ଆରେ ବାପା ସ୍ୱର୍ଗଠୁ ବଡ, ସେ କହିବେନି ତ ଆଉ କିଏ କହିବ? ଆରେ ତୁ ସେଇ କଥା ପାଇଁ ରାଗିଛୁ? ତୁ ଆଜି ବୋଧେ ଖାଇନୁ, ମୋ ରୁମରେ ଖାଇବୁ। ଏଠିକି ଆ ଭାଇ। କଣ ହେଲା? ଆବେ ସିଗାରେଟ ଟାଣିବୁ? ନା ମୁଁ ଟାଣିବିନି। ଟାଣିବୁ? ଟାଣିବୁ। ନା ମୁଁ ଟାଣିବିନି ନା। ଜିତ୍ ଜିତ୍। କିଏ ବା ଜିତ୍? କିଏ ବା ଜିତ୍? ଆବେ ସେ ଟାଣିବନି, ଆସ ଭାଇ। ମୁଁ ଜିତ୍, ଯିଏ ସବୁବେଳେ ଜିତେ, କେବେ ହାରେନି। ତୁ କଣ ଇଆଡେ କରି ଚାଲି ଆଇଲୁ ଆମକୁ ମାରତେ? अब ଏଠି କଣ ଫିଲ୍ମ ଚାଲିଛି ନା କଣ? ତୁ ଇଆଡେ କରି ଚାଲି ଆଇଲୁ ଆମକୁ ମାରତେ? ଆବେ ତମେ 3 ଜଣ ଅଛ, ଜଣଙ୍କର ହାତ ଭାଙ୍ଗିମି, ଜଣଙ୍କର ଗୋଡ ଭାଙ୍ଗିମି, ଜଣଙ୍କର ମୁଣ୍ଡ ଫଟେଇମି। ଏ ତମକୁ ବଞ୍ଚେଇବ କିଏ? अब ସେତେବେଳେ ଫୁଟାଣି ମାରୁଥିଲୁ, ଆମକୁ ଦେଇ କଣ ଡରିଗଲୁ? ନାଇଁ ବେ, ତମକୁ ବଞ୍ଚେଇବ କିଏ? ସବୁ ତ ତଳେ ପଡି ଛଟପଟ ହଉଥିବ, ତମକୁ ମେଡିକାଲ ନବ କିଏ ବେ? ଆବେ ତୋର ହାତ ଉଠେଇବାକୁ ଭାରି ସହଜ ନା? ର ତ ହାତଟାକୁ ଭାଙ୍ଗି ଦଉ। আবে তোর গোড়ে উঠেବାକୁ ভারি শখ ଥିଲା না? নে তো গোড়টাକୁ ମୁଁ ଭାଙ୍ଗି ଦେଇଛି। আবে